ມື້ນີ້ມາໃຊ້ຊີວິດແບບ slow life ເນາະ, ຊິຂີ່ລົດຖີບໄປກິນປີ້ງເອັນຢູ່ແຖວໂຮງງານເບຍລາວເນາະ, ປີ້ງເອັນໄມ້ລະພັນເຈົ້າດັງເພິ່ນວ່າ. ທຳອິດເຮົາກໍເລີ່ມປັ່ນລົດຖີບຕັ້ງແຕ່ແຄມຂອງສວນເຈົ້າອະນຸວົງ ເລາະລຽບໄປທາງແຄມຂອງນະ. ຄ່ອຍຂີ່ຂຶ້ນໄປນະ, ນີ້ກໍສວນເຈົ້າອະນຸວົງ. ທາງນີ້ກໍແມ່ນໂຮງແຮມດອນຈັນພາເລດເນາະ, ຮອດດອນຈັນພາເລດແລ້ວ. ຄ່ອຍຖີບໄປເລື້ອຍໆ ເບິ່ງວິວທຳມະຊາດແຖວແຄມຂອງ. ອັນນີ້ກໍແມ່ນໂຮງແຮມແລນມາກເນາະ. ໄປເບິ່ງທຳມະຊາດຂຽວງາມ. ຟາກນັ້ນ ຟາກຂວາມືກໍແມ່ນອຳເພີໂພນພິໄສເນາະ. ມາຮອດແຖວໄອ້ວົງວຽນຈິໄນໂມລະບັດນີ້. ຮອດວົງວຽນຈິໄນໂມກໍລ້ຽວຊ້າຍໄປເນາະ ບັດນີ້ຄ່ອຍຖີບໄປ. ຮອດໂຮງງານຢາສູບບ້ານສົມຫວັງ ອັນນີ້ກໍໄດ້ ຖີບໄປເລື້ອຍໆເນາະ. ໄລຍະທາງ 11 ກິໂລເມດ, ໄລຍະເວລາ 26 ນາທີ 33 ວິນາທີ. ໂດຍສຳລັບໃນກິໂລເມດທີ່ຜ່ານມາຢູ່ທີ່ 2 ນາທີ 19 ວິນາທີ. ຂໍໃຫ້ພະຍາຍາມຕໍ່ໄປ. ໂດຍສຳລັບໃນກິໂລເມດທີ່ຜ່ານມາຢູ່ທີ່ 2 ນາທີ 39 ວິນາທີ. ຂໍໃຫ້ພະຍາຍາມຕໍ່ໄປ. ນີ້ກໍມາຮອດວົງວຽນດອນກອຍເນາະ, ວົງວຽນອາຊຽນເພິ່ນວ່າ. ໂຕນີ້ຫາກໍແລະສ້າງແລ້ວໃໝ່ໆ ໂຕນີ້. ກາຍນີ້ມາກໍແມ່ນທາງຂວາມືກໍເປັນບ່ອນຂາຍໜັງຫຼັກແປດວຽງຈັນເນາະ, ໜັງວຽງຈັນແມ່ນເຕັມຢູ່ນີ້ແຫຼະເນາະພີ່ນ້ອງ. ໃຜຢາກໄດ້ກໍສັ່ງໄດ້ເດີເນາະ, ລາຄາກັນເອງເນາະ. ອັນນີ້ກໍຖີບກັນໄປອີກເນາະ, ເນີ້ຍ ໃກ້ລະ ໃກ້ໂຮງງານເບຍລາວ. ກໍຄືໂຕນີ້ເປັນ ເຂົາເອີ້ນອີ່ຫຍັງ ຂົວຂ້າມທາງຂອງໂຮງງານເບຍລາວເນາະ. ຜ່ານຂົວຂ້າມໂຮງງານເບຍ ມັນກະແມ່ນເລີຍເນາະພີ່ນ້ອງ, ຢູ່ປ້າຍບ້ານນາໄຫນີ້ເນາະ. ອ້າວ ນີ້ມາກະຄົນເຕັມທຸກມື້, ວ່າເຄີຍຂີ່ລົດຖີບຜ່ານແຕ່ລະເທື່ອກະເຕັມຈັ່ງຊີ້ທຸກເທື່ອເນາະ, ບໍ່ກ້າແວ່ຢ້ານມັນດົນເນາະ. ມື້ນີ້ກະເຕັມຄືເກົ່າ ກະເລີຍຊິແວ່ລອງຊິມເບິ່ງກ່ອນເນາະ. ແຕ່ນີ້ກະຈານດົນກະຍັງດົນຄືເກົ່າ. ແນະນຳເນາະ ໃຜທີ່ຟ້າວເນາະ ແມ່ນໃຫ້ຊື້ແບບດິບໆ ເມືອປີ້ງຢູ່ເຮືອນເລີຍເນາະ. ອັນນີ້ຫຼາຍແທ້ໆເດ້, ຄົນມາຊື້ແຕ່ລະຄົນນີ້ ເທື່ອລະ 50 ເທື່ອລະ 100 ໄມ້ພຸ້ນເນາະ. ອັນນີ້ກໍບໍ່ຢາກໂຟກັສສາວເສື້ອຂາວຫຼາຍປານໃດເນາະ, ດຽວຊິມີບັນຫາ. ຫຼັງເຮົາເລືອກແລ້ວຄັບ ເຮົາມານັ່ງຖ້າດົນເຕີບເປັນ 30 ນາທີພຸ້ນນະ ຊິໄດ້ກິນນະ. ເພິ່ນປີ້ງໃກ້ສຸກແລ້ວ ເພິ່ນກໍມາຈຸ່ມແຈ່ວໄປປີ້ງຕໍ່ເນາະ. ຈະຫອມແຈ່ວເລີຍແຫຼະ. ເອົາ ເຮົາໄດ້ແລ້ວນະ ບາດນີ້ເນາະ, ເຮົາຈະໄປຂີ່ເລາະຫາທຳເລ ນັ່ງກິນແຊບໆເບິ່ງກ່ອນຈັກບາດເນາະ. ເອົາ ໄປກັນເລີຍເນາະ. ເຮົາຈະແວ່ເຂົ້າທາງນາໄຫນີ້ເນາະ, ສັດເຂົ້ານາໄຫນີ້ ສອດດົງຄຳຊ້າງພຸ້ນແຫຼະ. ອາກາດດີ. ຂີ່ໄປນຳເບິ່ງວິວໄປນຳເນາະ, ທຳມະຊາດຂ້າງທາງ. ອັນນີ້ກໍເພິ່ນຫາກະຫວ່ານເຂົ້າຄືກັນ ນັ້ນກໍໄດ້. ໄດ້ວິວດີແລ້ວເນາະ, ມານັ່ງກິນຢູ່ນີ້ລະ. ໄດ້ມາແລ້ວເນາະພີ່ນ້ອງ. ກິນກັນເລີຍ ປີ້ງໄສ້. ສົມລາຄາ ປີ້ງເອັນເພິ່ນກະແຊບສົມລາຄາໄມ້ລະພັນຢູ່ເນາະ ແຕ່ຢາກຖ້າດົນໜ້ອຍໜຶ່ງເນາະ. ອັນນີ້ເຮົາກະຊື້ມາຊິມຊື່ໆເນາະ ຊື້ 10 ກວ່າໄມ້ໜຶ່ງເນາະ ວ່າຊື້ຫຼາຍໄມ້ຢ້ານຖ້າດົນກວ່ານີ້. ຂະໜາດຊື້ສ່ຳນີ້ຍັງຖ້າບັກດົນໆລະ. ປີ້ງໄສ້. ການຍາມຄ່ຳ ອາເວັນໃກ້ຕົກດິນ. ສັດແຈ່ວ ໂອເຄ. ຫຼັງຈາກກິນແລ້ວ ເຮົາກໍຂີ່ເລາະມາທາງໂຮງຮຽນດົງຄຳຊ້າງນີ້ເນາະ. ອັນນີ້ກໍຈະເປັນໂຮງຮຽນສ້າງຄູດົງຄຳຊ້າງ ຂີ່ໄປເລື້ອຍໆເນາະ ອອກທາງບຶງທາດຫຼວງພຸ້ນລະເນາະ. ນີ້ກໍເປັນໂຮງຮຽນການເງິນດົງຄຳຊ້າງເນາະ. ທີ່ນີ້ມັນມີອະດີດວ່າຊັ້ນຊະ. ແຕ່ເກົ່າກໍມາຫາເລາະກິນເຫຼົ້າກິນເບຍໄດ້ດຸຂະໜາດໃດເນາະ. ຂໍຈົບຄລິບໄວ້ພຽງເທົ່ານີ້ເນາະ. ຄລິບໜ້າຊິຂີ່ລົດຖີບໄປທາງໃດ ຖ້າຕິດຕາມກັນໄດ້ເລີຍເນາະ. ມື້ນີ້ກໍໃຊ້ໄລຍະທາງໄປກັບກໍປະມານ 30 ກວ່າກິໂລເນາະ ບໍ່ຫຼາຍເນາະມື້ນີ້ເນາະ. ເອົາເບົາໆກ່ອນເນາະ ມື້ໜ້າເອົາໄກກວ່ານີ້ເນາະ.